အဝိဇ္ဇာအဝိဇ္ဇာရာတိဝတ်အဝိဇ္ဇာဣဓာသင်အဝိဇ္ဇာဣဓာသင်ဆိုတာအဝိဇ္ဇာဆိုတာဟိုပတ်ဝန်းကျင်ကိုအတိမှားတယ်ဟိုဒီနေ့ကပြောခဲ့တယ်ပဝန်းကျင်ဆိုရည်ကအာယုငါးပါးသာဖြစ်ပြီးချုပ်စံပဝန်းကျင်ဆိုရည်ကအာယုငါးပါးသာဖြစ်ပြီးအာယုငါးပါးဆိုရည်ကပဝန်းကျင်ဖြစ်သည်အာယုငါးပါးဆိုရည်ကပဝန်းကျင်ဖြစ်သည်အဲပဝန်းကျင်ဖြစ်တော့အာယုငါးပါးကိုပဝန်းကျင်လို့မသိတော့ဘူးမအေရောပအေရောမွေးခြင်းတို့အိမ်နည်းခြင်းတို့အဲမြို့သူမြို့သားတို့လူတွေတို့ဘာတို့တို့အဲ့လိုသိသွားတယ်အဲ့လိုသိရတာဒီဟိုတရားနဲ့ကြာတော့ဟိုသူအတိမှားတယ်လို့ဆိုရတာပေါ့ဟိုလောကတော့သမှုတိနဲ့ကြာတော့မှန်တယ်လို့ဆိုရတာပေါ့မဟုတ်ဘူးလားအဲသမှုတိကိုလည်းအဲ့လိုမှတ်ထားရအောင်မယ်အဲဘဝဉ္စင်ဆိုဒီကအာယု၅ပါးသာဖြစ်သည်ဘဝဉ္စင်ဆိုဒီကအာယု၅ပါးသာဖြစ်သည်အဲ့လိုတည်တော့ဘာနဲ့တွားတည်တော့ဆိုတော့ဘုပေစပဌာနာတိတွားတည်သူပေသာအရှင်တော်ကိုလီပဇာနာတိတိဤဆိုလိုက်ကံသူပေသာအရှင်တော်ကိုလီပဇာနာတိတိပဝန်းကျင်တော့အရှင်နေပဲရှိရမလားမျက်စိနဲ့ကြတော့အရှင်နေပဲရှိရှိတယ်နားနဲ့ကြတော့အတန်နေပဲရှိတယ်မဟုတ်ဘူးလားမှန်ပါဗျာအဲပဝန်းကျင်ကအဲတတ္ထေသပဇာနာတိဆိုတာတတ္ထေသပဇာနာတိတတ္ထေသတတ္တာယုံတို့ကိုလီတတ္ထေသတတ္တာယုံတို့သာနာတိသိဤသာနာတိသိအဲ့အတန်ကိုလည်းသိရမှာပဝဲကျန်ကထိုဒီကအခင်းတို့အတန်တို့ထိုလိုက်လို့ရှိရင်အဝိဇ္ဇာကမရှိတော့ဘူးအဲဓမ္မနုပဒနာကလည်းသူ့သိပေးရမှာဟုတ်ဟိုမသိတော့တာအဝိဇ္ဇာဖြစ်တာဟုတ်အဲ့ဒါလိုဒါကြောင့်အဝိဇ္ဇာကအရေးကြီးတယ်အဝိဇ္ဇာယတွေဝအဝိဇ္ဇာဣဒာလင်အဝိဇ္ဇာယတွေဝအဝိဇ္ဇာဣဒာလင်အဲ့ဒီအဝိဇ္ဇာပြီးတော့စက္ခုဆိုတာစက္ခုလောကေပိယရူပံတာတရူပံနဲ့ဒီလိုလာပြန်ရောစက္ခုကပိယယုံဆိုတော့လောဘမှုလောဘရဲ့အာယုံဖြစ်တဲ့ယုတ်တော်ဖြစ်တယ်ပိယယုတ်ဆိုဘာယုတ်တော့အာယုံဖြစ်တဲ့ယုတ်ဖြစ်သွားတယ်ကိုမျက်စီလေးကိုမနှမျောဘူးလားအဲ့တော့ငိကတယ်မငိကဘူးလားငိကပါပါအဲ့ဒါစက္ခုပဲစက္ခုလောကခေါ်တာပေါ့အဲ့ဒါပိယယုတ်ဖြစ်သွားတယ်အဲ့လောဘရဲ့အာယုံဖြစ်သွားတယ်လောဘဆိုတာကလည်းဟိုအဝိဇ္ဇာကအဝိဇ္ဇာနဲ့တဏှာဟုတ်အဲတဏှာကြတော့ပိယယုတ်ဖြစ်သွားတယ်အဝိဇ္ဇာကတော့အဲဒီအတိတ်မှားတယ်ဆိုတော့ကိုစက္ခုလို့မသိတော့ဘူးသူကလူတွေယောက်ျားတွေမိန်းမတွေဆိုသူသွားသိတယ်အဲ့လိုအဲဒါကြောင့်စက္ခုလောကေပိစက္ခုံးသပဇာနာတိသောဇံစက္ခုံးသပဇာနာတိစက္ခုံးသစက္ခုပဇာရကိုလီစက္ခုံးသစက္ခုပဇာရကိုလီပဇာနာတိတိဤပဇာနာတိတိအဲ့ဒါကဓမ္မနုပတနာအဲ့လိုအတိတွေနဲ့သွားတာအမသိသေးဘူးလို့ဆိုလိုက်လို့ရှင်တော့အဝိဇ္ဇာဖြစ်မှာပဲအပဝင်းကျင်ကိုမသိတာအတိမှားတယ်လို့လည်းခေါ်တယ်ပြီးတော့အဲ့ဒါတွေကဖုံးလွန်သွားတော့ဒီမိစ္ဆာဒိဋ္ဌိကလောဘနဲ့ဒိဋ္ဌိကိုအဝိဇ္ဇာကမဝန်းကျင်ကအတိမှားတယ်ဆိုတော့သူလည်းသစ္စာလေးပါးကိုမတည်ဘူးဖြစ်သွားတယ်မတည်ဘူးဆိုတော့သူကအဝိဇ္ဇာကလောဘကြတော့မိစ္ဆာဒိဋ္ဌိပါနေတယ်ဘာပါနေတော့မိစ္ဆာဒိဋ္ဌိပါအဲမိစ္ဆာဒိဋ္ဌိဆိုအယူမှားပြန်တော့ပြီးတော့ပဝန်းကျင်အတိမှားတယ်ဆိုအယူမှားတယ်ဆိုတော့လေအယူကမှားပြန်တော့ဒိဋ္ဌိဖြစ်တော့ပြန်ရောအဲအဲ့ဒါအယူမှားတယ်အယူမှားတယ်ဆိုမိစ္ဆာဒိဋ္ဌိဖြစ်သွားရော
မိစ္ဆာဒိဋ္ဌိဖြစ်သွားလို့လို့ပြောပြန်တမာဒိဋ္ဌိကမဖြစ်ရဘူးတမာဒိဋ္ဌိမဖြစ်တော့ဟောမိစ္ဆာဒိဋ္ဌိဖြစ်တော့အယူမှားတော့သူတွေငါတွေလွတ်လိုက်ယူတယ်ဘာလို့လဲယူသွားတာပေါ့လေအယူမှားလိုက်တာမှ62ပါးတောင်ယူတယ်လောကကြီးကလောကကြီးကမြမဇာလာတုတ်ထဲမှာအဲ့လိုတတ္တရအစိုးရဒါတွေကိုများသွားပြီဆိုလို့သိသွားရင်သိကြသားသွားမဆိုလို့အဲ့ဒီအတိမားတာကိုတော့မသိအတိမမားနဲ့အတိမားရင်ပုဂ္ဂိုလ်တွေတတ္တဝါတွေဖြစ်သွားပြီလူတွေယောက်ျားတွေလောဘတွေတဏှာတွေပေါ့မိစ္ဆာဒိဋ္ဌိတွေဖြစ်သွားပြီအဲ့ဒီမျက်စိကကိုဒါလည်းမြင်လိုက်တာမျက်ကိုကြည့်တယ်သားတွေမောင်တယ်လူတွေယောက်ျားတွေအိမ်တွေဘာတွေကိုမျက်စိကြီးကမြင်လိုက်တာကိုမျက်စိကြီးကမြင်တာမဟုတ်ပါဘူးစက်ခုကိုမြင်ကမြင်တယ်အဲ့ဒီစက်ခုကိုမြင်ကိုတော့တန်ရောဇဉ်လို့ဓမ္မနုပဒနာကခေါ်တယ်ယင်းစဒရုပယံပဋိစ္စယင်းစဒရုပယံပဋိစ္စဥပ္ပစ္စတိတန်ရောဇဏံဥပ္ပစ္စတိတန်ရောဇဏံသင်္စပဇာနာတိသင်္စပဇာနာတိသက္ခုံသပဇာနာတိသက္ခုံသပဇာနာတိရူပေသပဇာနာတိရူပေသပဇာနာတိယင်းသဒရုပယံပရိစ္ဆာယင်းသဒရုပယံပရိစ္ဆာဥပ္ပစ္စတိတံယောဇနံဥပ္ပစ္စတိတံယောဇနံအဲသက္ခုကိုလည်းတည်ပြီးမျက်စိသက္ခုကတော့မျက်စိပဇာဒခေါ်တယ်အာယုံခံအင်္ဂါခေါ်တယ်ရူပကရူပယုံကတော့မျက်စိမှာထိုက်တဲ့အာယုံအဲ့ဒီအာယုံနဲ့မျက်စိနဲ့ကတော့မျက်စိကအခြင်းအရာမြင်ရတယ်အဲ့ဒီပါရူပကရူပယုံကအခြင်းကိုသိရမှာဟုတ်မျက်စိကလည်းရူပအာယုံကအင်္ဂါအခြင်းကိုမြင်နိုင်တော့တဲ့အရိပ်ခြင်နိုင်တဲ့လောက်တဲ့အကြည်ပေါ့အရိပ်ခြင်နိုင်တယ်လို့ဆိုတာအကြည်မှမှန်မှအရိပ်ခြင်တာဒါပတာဒကမှန်လို့ဟောတယ်အကြည်ပဲအဲ့ဒီအပြင်ကမျက်စိဖွင့်လိုက်လို့ရှိရင်အလင်းနဲ့တွေ့လိုက်တဲ့အခါကျအရိပ်ခြင်တယ်အဲ့ဒီအရိပ်ခြင်တယ်နက်နက်ကလေးခေါင်းလေးနဲ့မိစ္ဆာဆံခေါင်းတော့မရှိဘူးအထက်တက်ကနက်နက်ဝင်လေးထဲမှာအဲရက်တီနာလို့ခေါ်တာပေါ့အဲ့ဒါမှအရိပ်သွားခြင်တယ်မှန်လို့ပဲဒီကထင်သွားတယ်အရိပ်မျက်စိကအရိပ်သာခြင်တာနော်အဲ့ဒါမှတ်တာမျက်စိကလည်းအရိပ်သာထင်တာနောက်လူကြီးပြတ်သွားယောက်ျားကြီးမိန်းမကြီးအတန်ကြီးတွေလည်းဒီလိုပါပဲအဲ့ဒီကြတော့လူကြီးပါကြီးပြတ်သွားတော့ဘာပြတ်သွားတော့ဆိုတော့တစ်ခုဝိညာဉ်ပြတ်သွားပြီဝိညာဉ်ပြတ်တော့အဲ့ဒါကိုတန်ရောရှင်နဲ့ကျင်းစဒရုပယံဒီနေ့ကဒီနေ့ဆိုသက်ခုယူပါယုံနှစ်ပါးစုံကိုဆိုသက်ခုယူပါယုံနှစ်ပါးစုံပဋိစ္စဆွဲရွယ်ပဋိစ္စဆွဲရွယ်တန်ရောဇဏံတန်ရောဇဏံအဲ့ဒါမျက်စိမြင်တာကိုတန်ရောဇဉ်ကလူတွေယောက်ျားတွေမိန်းမတွေသားတွေသမီးတွေတို့အိမ်တွေတို့ကျောင်းတွေတို့ဘာတွေတို့အဲ့လိုမြင်သွားတယ်တဲ့အဲ့တော့မှတန်ရောဇဉ်ဖြစ်သွားတယ်တဲ့အဲဓမ္မနုပဒနာကတန်ရောဇဉ်ဟောတယ်ဒီကအဝိဇ္ဇာကလည်းပဝိဇ္ဇေကိုအတိမှားတယ်ဟောအတိမှားတော့လိုခြင်းတယ်မဟုတ်ဘူးလားလိုခြင်းလာလဲဖြစ်တဲ့ဒါကလောဘလောဘကပ်ပြီးလိုခြင်းလာပြီလို့ဆိုတော့လူလေးမိန်းမလေးယောက်ျားလေးချောတယ်ဆိုတော့လိုခြင်းစရာလေးဖြစ်လာတယ်အဲ့ဒါလောဘဆိုတာလဲတန်ရောခြင်းပဲဒိဋ္ဌိဆိုတာလဲဒိဋ္ဌိကမိစ္ဆာဒိဋ္ဌိအဲမိစ္ဆာဒိဋ္ဌိကိုဒါပယ်လိုက်ယင်သောတပတ္တိမကဖြစ်သွားတယ်အဲ့ဒါအရေးကြီးရဲ့အခုမိစ္ဆာဒိဋ္ဌိလေးကပုံနေတယ်ဒသနာတံပရာယတရားတို့ဇမဇိတာဝန်ဒီမှာတံပရာဒသနာတံပရာခေါ်တယ်အဲ့ဒါမိစ္ဆာဒိဋ္ဌိမဖြစ်လို့ဖြစ်နေစီရင်တန်ရောစံမဖြစ်ဘူးလူတွေယောက်ျားတွေမှာချစ်စရာတွေမုန်းစရာတွေမဖြစ်ဘူးအဲ့ဒါမိစ္ဆာဒိဋ္ဌိကို
ปไล่เลยทีเดียวสิยังสมาธิที่ผิดตัวเลยพี่เรามโนกันเนี่ยมาชื่อได้อภิสาปยาปะระมิจฉาทิฏฐิဆိုတဲ့ဟာไอ้มิจฉาทิฏฐิไม่ရှိတော့ဘူးมโนกันเนี่ยมามิจฉาทิฏฐิป่าတယ်ยิ้มมีป่ะล่ะมโนกันเนี่ยมาโลภะแล้วไม่ป่าอูล่ะป่าครับอภิสาดอษาแล้วไม่ป่าอูล่ะป่าครับมิจฉาทิฏฐิแล้วไม่ป่าอูล่ะป่าครับพี่เราเมษวะพระก็ไอ้ปาวินเปลี่ยนสออายุ5บาโหတခါတည်းအစွန်တပါလို့ဆိုလိုက်တော့အဲ့ဒီအစွန်ကိုမကတ်ရောက်ရဘူးလို့ဆိုတော့အဲ့ဒီအာယုံ၅ပါးကိုမကတ်ရောက်ရတော့တမာဒိဋ္ဌိဖြစ်မသွားဘူးလားဖြစ်သွားပါဘူးအဲ့ဒီတမာဒိဋ္ဌိဖြစ်သွားတဲ့အခါမှာမိစ္ဆာဒိဋ္ဌိပျောက်တာပဲမိစ္ဆာဒိဋ္ဌိပျောက်လိုက်တဲ့အခါမှာသစ္စာ၄ပါးပေါ်တာပဲမိစ္ဆာဒိဋ္ဌိကဘာသစ္စာတော့ဒုက္ခလောဘမှာတပါလောဘမှာတပါတပြန်အဒီဒုက္ခတစ္စာပဲစိတ်သိတ်တွေစိတ်သိတ်တွေလောဘကတာအမှုပြတစ္စာအဲ့ဒါသင်္သာကျင်လာဒီအဆက်နွယ်ပုံကိုသိစက်ပါမြတ်စွာဘုရားတရားဟောတရားပြင်ပုံတွေကိုရောက်သွားတယ်မြတ်စွာဘုရားဘယ်လိုအဝိဇ္ဇာကိုပယ်တယ်ဆိုတဲ့အာမျိုးကိုသူဟောတဲ့ဟာတွေနဲ့သိစပ်ပြီးပြောနေရတယ်ဓမ္မ ानु ပါဒနာရောပါတယ်ပရိစ္ဆသမုပ္ပါယောပါတယ်ဓမ္မစัจจာရောပါတယ်ခါတဲ့တိပ္ပံဝိတကတိတဲ့ဟာကြီးလည်းပါတာပဲအဲ့ဆုံးလုံးသိစိတ်သိအောင်ဘာဖြစ်လို့အဝိဇ္ဇာဖြစ်တယ်ဒါကြောင့်အဝိဇ္ဇာရသူကအဝိဇ္ဇာဣဒါလင်းဆိုအဲ့ဒီအဝိဇ္ဇာကပျောက်လိုက်ဣဒါလင်းကဒါအဝဒါဒနာပိုင်းခြားတာအဲ့ဒီမသိတဲ့ဟာကအဲ့တော့အဝိဇ္ဇာပဲဒါကြောင့်ဓမ္မနုပါဒနာကသိပေးရတယ်သက္ခူတွေပါလေသက္ခုံးစပဇာနာတိဟိုလည်းသာသက္ခုံးစပဇာနာတိသက္ခုပတာရကိုသိပေးပါဝင်းနေကမျက်စိတဲ့မျက်စိကိုသိပါလူတွေလို့မသိပါနဲ့ယောက်ျားမိန်းမတွေလို့မသိပါနဲ့တတဝါလို့လည်းမသိနဲ့အောင်အဘုဒ္ဓတော်ဆိုရာဂဒေါသတွေကလောဘမှုဖြစ်တော့မှာဟောအဝိဇ္ဇာပြီးရင်တဏှာဖြစ်မှာဟောအဲဒီအဝိဇ္ဇာကိုပြောနေတာအဲ့ဒါအဝိဇ္ဇာကိုဟောခဏခဏရှုပေးရင်လည်းအဝိဇ္ဇာကမ္မထံဖြစ်တယ်အဲ့ဒီအဝိဇ္ဇာကမ္မထံအဝိဇ္ဇာပျောက်သွားရင်လည်းတစ္ဆာလေးပါရောက်တော့တာပဲအမှန်နဲ့တည်သွားတာပဲတမာဒိဋ္ဌိလည်းပေါ်သွားတာပဲအဝိဇ္ဇာနဲ့တမာဒိဋ္ဌိကညံဘက်အဝိဇ္ဇာနဲ့တမာဒိဋ္ဌိကဘယ်နဲ့နေမထင်တော့အဲညံဘက်မြတ်စွာဘုရားကတမာဒိဋ္ဌိပေါ်ပေးတယ်အဝိဇ္ဇာကိုလည်းသူပေါ်ပေးတယ်အဝိဇ္ဇာနဲ့တမာဒိဋ္ဌိနဲ့တမာဒိဋ္ဌိဖြစ်အောင်ဘယ်လိုလုပ်အောင်မလုပ်ဆိုတော့ကာမေတုကာမတိခံရကနိရောဓောရအာယုငါးပါးတော့မှာတခါလေအဲ့ဒါကိုမလိုက်ကမကြီးကြရဘူးတဲ့အာယုငါးပါးတတဝါဆိုတော့ကိုညာနေပါတယ်မရှိတော့အာယုငါးပါးပဲကြီးကြရတာကိုအာယုငါးပါးပဲကြီးကြလို့မဆုံးဘူးဒါကြောင့်ဓမ္မစကြာကလည်းအာယုငါးပါးကိုကြီးကြနေတယ်လို့ဆိုလို့ရှိရင်အဝိဇ္ဇာလည်းမဖြစ်ဘူးလားဖြစ်ပါတယ်တဏှာလည်းမဖြစ်ဘူးလားဖြစ်ပါတယ်အဲ့သူမြစ်စီမှာပฏิပဒါကြဘောကြတော့တမာဒိဋ္ဌိပေါ်လာမှာတမာဒိဋ္ဌိဖြစ်ရမှာကဘာဘူးလို့မဖြစ်သတုံးလို့ဆိုတော့အဲ့ဒီကာမေတုကာမဒုက္ခန္တိကလည်းဖြစ်တယ်အတ္တကိလမထာလည်းဖြစ်နေတယ်ပေါ့လေကြံရမယ့်ဟာဒီအဝိဇ္ဇာဘာဘူးလို့ဖြစ်တယ်လို့ဆိုတာမကြံမနဲ့သိတ္တိအောင်ကြီးတယ်လို့နေတဲ့အာတတနိစ္ဆယရဏလို့ဘာလို့ဆိုတာတဏှာထားတဲ့ထပနာတော့ဘာလို့ဆိုတာဒီအဲ့လိုဟာဖြစ်နေတယ်သိထားတယ်ဖြိတာသိတယ်မပါဘူးလားတောက်တော့ပါတာပဲဒါကြီးဟောတာဒီဟာလေကြီးတယ်လုံနေနေအဝိဇ္ဇာဘာဝဉ္ဇဉ်ကိုအတိမာနာအဝိဇ္ဇာသောဇံဘာဝဉ္ဇဉ်ကိုအတိမာနာအဝိဇ္ဇာသစ္စာလေးပါးကိုအတိမာနာအဝိဇ္ဇာသစ္စာလေးပါးကိုအတိမာနာအဝိဇ္ဇာသစ္စာလေးပါးကိုမတိတာအဝိဇ္ဇာသစ္စာလေးပါးကိုမတိတာအဝိဇ္ဇာရှင်းအ
ရှေ့သွန်းနေပါရှိတယ်ရှေ့သွန်းရဲ့နောက်အသွန်းရဲ့ပဋိစ္စသမုပ္ပါကအဲဒီသုံးခုပေါ့အဲ့ဒါတွေမသိလို့ယုံမှားတဲ့ဟာတွေရောပေါ့အဲ့ဒါတွေအဝိဇ္ဇာဖြစ်နေတာဒါတော့များသွားမှာဆိုတော့အခုသစ္စာလေးပါးကဘယ်လိုမသိရောဆိုတော့သမာဓိတိမပေါ်ဘူးအယုံ၅ပါးတော့မှာတက္ကမေတုကမတုခံလိကံယောဂကိုကတ်ရောက်နေတယ်အတ္တပိလမသာဆိုတော့ယူပဇံအယူပဇံတွေကိုလည်းကတ်ရောက်နေတယ်လို့ဆိုတော့သူလည်းအဲ့ဒါတွေလောက်လာတာပဲနေဝတညနာတညလောက်နေတာပဲအယုတ်ကိုသူကဝိရာကဖြစ်သွားတယ်အစားတော့ကယုတ်ပါတာဝမစားပဲလို့တော့ခါလဲအတက်ပြုတ်မတက်ဖြစ်သွားတယ်အဲ့ဒါလေးကိုသူရှောင်းလာတယ်အဲ့ဒါအတ္တကိလမထာနိရောဂဒုက္ခတဲ့သွားဣနောတော့မပါပါဘူးဒုက္ခသောဇံဒုက္ခအနာရိယောအနာရိယောအနတ္တတန်ဟိတောအနတ္တတန်ဟိတောသူလိုချင်တဲ့ဖရာအဖြစ်ကိုမဖြစ်ဘူးအဲ့ဒါဖြစ်တယ်ဟုတ်ကဲ့လားအဲ့ဒါကုစိတ်ပါအဲ့တော့အဝိဇ္ဇာကဘာဖြစ်လို့ဖြစ်နေတော့လို့ဆိုတော့တမာဒိဋ္ဌိကမဖြစ်ဘူး။တမာဒိဋ္ဌိကဘာဖြစ်လို့မဖြစ်ဆုံးလို့ဆိုတော့အစွန်းတစ်ဖက်ကိုရောက်နေရင်တမာဒိဋ္ဌိကမဖြစ်ဘူး။အစွန်းတစ်ဖက်မရောက်မှတမာဒိဋ္ဌိကဖြစ်တယ်။အစွန်းတစ်ဖက်လည်းမရောက်ရောတမာဒိဋ္ဌိလည်းဖြစ်ရောမိစ္ဆာဒိဋ္ဌိကမရှိဘူး။အဲဒီမိစ္ဆာဒိဋ္ဌိမရှိတာတည်းနေလဲတခါတည်းနိရောဓတစ္ဆာဖြစ်သွားတယ်။မိစ္ဆာဒိဋ္ဌိသာမရှိပါမိစ္ဆာဒိဋ္ဌိသာမရှိပါနိရောဓသစ္စာဖြစ်သည်နိရောဓသစ္စာဖြစ်သည်အဲ့ဒါကြမ်းကြည့်ပါဦးကောကောမိစ္ဆာဒိဋ္ဌိရှိတော့သူတွေငါတွေနဲ့ရှိတယ်မို့လားယောက်ျားတွေမိန်းမတွေဘာတွေညာတွေနဲ့ရှိတယ်မို့လားဝတ္ထုတွေပစ္စည်းတွေဘာတွေနဲ့အစုံပေါ့မိစ္ဆာဒိဋ္ဌိထဲမှာအဲ့ဒါတက္ကရာဒိဋ္ဌိလည်းပါတာပေါ့မိစ္ဆာဒိဋ္ဌိထဲမှာတက္ကရာပါတော့တတ္တတာတွေတတ္တဝါတွေလည်းပါတာပေါ့ကြောင့်မိစ္ဆာဒိဋ္ဌိကဘုရုကြောင့်ပြောသွားတော်လို့ဆိုတော့မြစ်တီမှာပฏิပဒါမဂ္ဂင်7ပါးကြောင့်မိစ္ဆာဒိဋ္ဌိပြောက်သွားတယ်တမာဒိဋ္ဌိဖြစ်သွားတယ်မဖြစ်ဘူးလားမရမေဝအချီကောမကောတယ်မနေ့ကအဲ့ဒီမက္ကဝတ်ကိုကြည့်လိုက်ပါတယ်မဂ္ဂင်7ပါးဟုတ်ကဲ့မိစ္ဆာဒိဋ္ဌိမရှိလို့ရှိရင်နိရောဓသစ္စာဖြစ်တယ်။ပါတယ်။သစ္စာလေးပါ။နိဗ္ဗာန်ပေါ့။မိစ္ဆာဒိဋ္ဌိမရှိရင်နိဗ္ဗာန်မယ်။တမာဒိဋ္ဌိဖြစ်သွားပြီ။ဒီစီမှာပဋိစ္စသမုပ္ပါဒ်မကတ်ရောက်တော့။တမာဒိဋ္ဌိကသစ္စာလေးပါးကိုသိတယ်ဟာ။မိစ္ဆာဒိဋ္ဌိကသစ္စာလေးပါးကိုမသိဘူးသူကအဝိဇ္ဇာတွေနဲ့နေတာ။အဲ့ဒါမြတ်စွာဘုရားကအဝိဇ္ဇာဣရတွေဝအဝိဇ္ဇာဣတာလင်အတေတဝိရကနိရောဓကိုပြောမယ်ပြောနေတာသူအဲ့တလုတ်တပုံးနဲ့ဟိုတရားတွေနဲ့ပါဠိတော်တွေနဲ့ကြိုက်ပြီးတော့ပြောနေတယ်အဲ့တော့သက္ကုဟာသက္ကုပတာရပဲသူကအာယုံကမဲဘုဒ္ဓခန္ဓာတော့ဆိုတော့အဲ့ဒီအာယုံကယူပါယုံနာအာယုံအနံပြောသူကယူပါယုံနာတိတာသက္ကုံးစပဇာနာတိသက္ကုံးစပဇာနာတိယူပေစပဇာနာတိယူပေစပဇာနာတိဟောဟာကအဲ့ဒါကပဇာနာတိကဓမ္မနုပဒနာပဋိစ္စကသက္ကုံးစပဋိစ္စသက္ကုံးစပဋိစ္စရူပေစဥပ္ပစတိရူပေစဥပ္ပစတိသက္ကုဝိညာဏံအဲ့ဒါဘာလို့ပြောတာဆုံးဆိုပဋိစ္စသမုပ္ပါပြောရသက္ကုဝိညာဉ်ဖြစ်သွားတယ်သက္ကုဝိညာဉ်ဖြစ်ရင်တော့မြင်တော့မှာပေါ့အသိနဲ့မဟုတ်ဘူးသိပ္ပံဟာတွေရောပေါ့မဟုတ်ဘူးလားအဲ့ဒါပဋိစ္စသမုပ္ပါကသွားတဲ့ဟာကအနုလောမဘက်ကသက္ကုဝိညာဉ်ဖြစ်သွားတယ်အခုဟာကတော့အဝိဇ္ဇာယတွေဝါဝိဇ္ဇာယတေဝအဝိဇ္ဇာဣဒာတံဝိဇ္ဇာဣဒာတံအဲ့ဒီအဝိဇ္ဇာကိုပြောနေတယ်အဲ့ဒီအဝိဇ္ဇာကပဝန်းရင်မတည်ဘူးတဲ့သစ္စာလေးပါးလည်းမတည်ဘူးတဲ့ပရိစ္ဆေသမုပ္ပါဒ်ကိုလည်းမတည်ဘူးတဲ့ဒါပဲပြောပါတော့တိုးတိုးပဲအဲ့ဒါအဝိဇ္ဇာဖြစ်နေတာအဲ့ဒီအဝိဇ္ဇာ
ဘာဘူးလို့ပြောက်သွားတော့လို့ဆိုတော့မှအဲ့ဒီမဂ္ဂင်7ပါးကိုမြတ်စွာဘုရားတမာတ္တိဟောဖြစ်ခနဲ့ကမိသိမပရိပရာတထာကတိနာအဘိဓမ္မုဒ္ဒာတက္ကုကရဏညာနာတမာတ္တိဖြစ်ခနဲ့ကအဲ့ဒီအဝိဇ္ဇာကပြောက်သွားတမာတ္တိဖြစ်လို့ရှိရင်အဝိဇ္ဇာလည်းပြောက်တယ်လောဘလည်းပြောက်တယ်ဒိဋ္ဌိလည်းပြောက်သွားတယ်ဒါကြောင့်လောဘလည်းပြောက်တယ်ဆိုတော့မှဘာဖြစ်သွားလဲဝိရာဂဖြစ်သွားတယ်။ຍາກະກະກັດຫິຍາໂອຍາກະບາໂຍາກະກະກັດຫິຍາກັດຫິຍາຍາກະຜິດແຕ່ຄາຕິມາບໍຕິວ່າແດ່ຍາກະກັດຫິແດ່ຕັດຕັດແມດແດ່ມາບູລະດາມຽນມາລີແດ່ສະການນຳແດ່ຕັດແມດດາບໍຕັດດາແມດດາແດ່ມາບູລະຕັດແມດແດ່ຍີກັດແດ່ပြတော့မှဥပါဒံကြတဲ့စွဲလန်းနေမဖြစ်သွားလဲအဲ့ဒါကိုညှိကတော့ကောင်းနေတော့ကောင်းနေဆိုတော့ဒုက္ခဒုက္ခဒုက္ခဖြစ်နေတာပေါ့အဲ့ဒါကြတော့မှကန့်ညှိတယ်စွဲလန်းနေလိုချင်တယ်ဆိုတော့လောဘအဲ့လိုပေါ်လာတယ်အဲ့ဒီဟာကအဝိဇ္ဇာဘက်ကအဝိဇ္ဇာဘက်ကအဝိဇ္ဇာပစ္စယသင်္ခါရကိုပြောနေတဲ့ဘက်ကအခုကအဝိဇ္ဇာရတွေ့ဝကိုပြောနေတာအဝိဇ္ဇာချုပ်တာဘယ်နေရာမှာချုပ်သွားတော့လို့ဆိုတော့ဒီကလည်းမိစိမပရိပရာလည်းရောက်ရောတမာဒိဋ္ဌိလည်းပေါ်ရောအဝိဇ္ဇာလည်းချုပ်သွားတာပဲတမာဒိဋ္ဌိကဘာတွေကိုဖြောက်လိုက်တဲ့တုန်းဆိုတော့မိစ္ဆာဒိဋ္ဌိခေါင်းထဲမှာခေါင်းထဲမှာအပိစ္ဆာပြာပါဒခါလဲတခါတည်းမိစ္ဆာဒိဋ္ဌိတင်ဖြောက်လို့ရှိလို့ရှိရင်တောတာပန်ဖြစ်တယ်။သူကမကြဘူး။ဆက်ဖြစ်သွားတာ။အာတောခရတိအောင်ဖြစ်တယ်။အာတောခရတိအောင်ဘယ်လိုဖြစ်သွားတော့ဆိုတော့အရင်မိစ္ဆာဒိဋ္ဌိကိုဖြောက်လိုက်တယ်။မိစ္ဆာဒိဋ္ဌိပြောတော့တမာဒိဋ္ဌိဖြစ်သွားပြီ။တမာဒိဋ္ဌိဖြစ်သွားတော့အဝိဇ္ဇာကမရှိတော့ဘူး။မှောက်ပြီလားသစ္စာလေးပါးတွေပဋိစ္စသမုပ္ပါဒ်တွေတိကုန်ပြီ။တိတဲ့အကြောင်းကိုလည်းပြောဦးမှာပါ။သမထင်္ဂပ္ပါရီဖြစ်သွားပြီသမထင်္ဂပ္ပါရီဖြစ်တော့ကာမရာဂကလာဥမှာလားလာပါဘူးအဲ့လိုအာနိရောဓသစ္စာဖြစ်သွားပြီဆိုတော့မဂ္ဂသစ္စာလည်းဖြစ်ပြီပေါ့နိရောဓသစ္စာဒါမိစ္ဆာဒိဋ္ဌိမရှိရင်နိရောဓသစ္စာသိရနော်အဲ့ဒါကိုဘာပုလို့တုံးဆိုတော့ကိုယ့်ကိုမေးကြည့်ပါဦးမိစ္ဆာတည်းတမမိစ္ဆာတည်းဒီပြောက်တော့ဟောဟောလောဘကလိုချင်တာမဟုတ်လားမိစ္ဆာတည်းဒီလူတွေပါတယ်လို့မဟုတ်ဘူးလို့ဆိုလိုက်တော့လူတွေမကြည့်တော့လောဘပြောင်းမလားလောဘမဖြစ်တော့တဏှာပြောင်းမလားအဲ့ဒါလိုမိစ္ဆာတည်းဒီသာဖြစ်လိုက်ပါမိစ္ဆာတည်းဒီသာဖြစ်လိုက်ပါတဏှာဟာလည်းကုန်တည်းတဏှာဟာလည်းကုန်တည်းအဲတမာဒိဋ္ဌိသာဖြစ်လိုက်ပါတမာဒိဋ္ဌိသာဖြစ်လိုက်ပါတဏှာဟာလည်းကုန်တည်းတဏှာဟာလည်းကုန်တည်းမိစ္ဆာဒိဋ္ဌိသာဖြစ်လိုက်ပါမိစ္ဆာဒိဋ္ဌိသာဖြစ်လိုက်ပါတဏှာဟာလည်းဖြစ်တည်းတဏှာဟာလည်းဖြစ်တည်းတိုင်ရင်ကမိစ္ဆာဒိဋ္ဌိဖြစ်နေတော့လောဘလည်းဖြစ်တော့လာပေါ့လောဘဖြစ်တော့မနောကနဲ့မှအဘိဓါမပါဘူးလားပါပါပါဘုရားအဲမိစ္ဆာဒိဋ္ဌိလည်းပျောက်သွားရောဒီမနောကံနဲ့ကအပိ္ပာကြီးကလည်းပဲရောက်သွားတော့အဲအနာဂါမိမဲ့ရောက်သွားတယ်သတ္တကငါတော့ဖြစ်ပြီးသားပေါ့သောတာပန်နဲ့တရားကငါတော့ကာမရာဂပါရုံနဲ့ဟိုသူရတော့ပါတယ်ဇက်တိုက်သွားနေရောလားမဟုတ်ဘူးလားဒါဖရညာကိုအတုဖရညာကြည့်အောင်သွားတာပေါ့ညာပါဒါလည်းသွားနေတယ်ကဘယ်မှာတော့ညာပါဒါတို့အပိ္ပာတို့ကမေတ္တာဒိဋ္ဌိကမနောကံနဲ့မှသွားတယ်အဲ့ဒီမနောကံနဲ့မှမနောကံမရှိဘူးဆိုတော့မငြိမ်းဘူးလားငြိမ်းတယ်လားပြောပါဦးအဲ့ဒီငြိမ်းတာဟာဘာတော့ငြိမ်းပါဘူးအနိရောဓသစ္စာနိဗ္ဗာန်တခါလဲပေါ်သွားတယ်အဲ့ဒါကြောင့်အဝိဇ္ဇာရှိသေးသလားမရှိဘူးဒါကြောင့်အဝိဇ္ဇာအရာတွေ့ရောအဝိဇ္ဇာအိဋ္ဌာကျင်လို့မြတ်စွာဘုရားဟောတာအဲ့ဒါကိုဟောတယ်အတိပ္ပယ်တခါကြီးလို့လဲစက်ကြည့်ပါစက်လိုက်ကြည့်လိုက်နှောင်းလိုက်ကြည့်လိုက်အဲ့လိုကြည့်ပါကိုယ့်အကိုပိုင်တော့သမာဓိတိအေဟိပတိကဖြစ်တော့လို့လားဖရတရားဆိုအေဟိပတိကဖြစ်ပါတယ်။တန်တိတိကလည်းဖြစ်တယ်။အဲ့ရင်အဲ့ဒီမှာဝစီပုဂောပံဘာယ
ဝဇီတုတ္တရံဆွဲနဲ့ဆိုတာနဲ့ကြာတာနဲ့ကိုသောတာပန်ဖြစ်တယ်လို့ဘုံမှာကြာတာနဲ့ဝဇီသုဘောပန်ဒီကောဝဇီတုတ္တရံကိုပယ်လိုက်ပါလို့ဆိုတာနဲ့ကိုသောတာပန်ဖြစ်တယ်ဟာဒီဤတဲ့ဒီတော့ကမနောပတောပကံအဲ့ဒါမနောမှာဖြစ်ရှိနေတဲ့မနောဒုစရိုက်ကြီးကိုပယ်လိုက်ပါမနောမှာသူ့စိတ်ကကြည့်မှာဆိုတာနဲ့အဲ့ဒါဒီဖြစ်တယ်တော့ရပါနေသက္ကရာကံနေအခုကမနောဒုစရိုက်ကြီးမနောဒုစရိုက်ရှိလို့ရှိရင်အဝိဇ္ဇာမရှိဘူးလားရှိသလားမနောဒုစရိုက်မရှိလို့ရှိရင်အဝိဇ္ဇာရှိလားမရှိဘူးလားအဲ့ဒါဒါကြောင့်အဝိဇ္ဇာဣဒါတင်သမာဓိတိဖြစ်သွားလို့ဟုတ်ကဲ့လားအဝိဇ္ဇာယတွေ့ဝအဝိဇ္ဇာဣဒါလင်အတေတဝိယာကနိရောဓအကျုံးမဲ့ချုပ်ချင်းကြောင်းနဲ့ညမာလို့ကတော့အကျုံးမဲ့မချုပ်တာကဘာတော့ဆိုတော့ဒရင်ကချုပ်တာတို့ဝိကမနာချုပ်တာတို့သမုတ်သေးတာမပါဘူးဒီမဲ့ဆိုဘုရားကတော့အကျုံးမဲ့ကိုချုပ်သွားတယ်ဒကမာကြီးတော့အရှင်းအရှင်းနဲ့နှုတ်နေရတယ်အနုတရပါရှိတာပေါ့အကြောင်းပေါ်လာလို့ရှိရင်ဖြစ်တဲ့ဟာကအနုတရအနုတရဆိုတာမမြင်ရတဲ့ဟာပေါ့မသိရတဲ့ဟာအဲ့ဒါကိုမရှိတော့အဲ့ဒါထားပါတော့အဲ့ဒါအဝိဇ္ဇာရတွေ့ရောပဲဝိညာကမိသောမက်ဖြင့်နဲ့မက်ညာကိုဝိညာကလို့ခေါ်တယ်ညာကကြီးတဲ့ဖြစ်ရင်မက်မဖြစ်ဘူးဝိကဝိကတော့ညာကောဝိညာကောပေါ့ကင်းတယ်ညာကကင်းတယ်ဆိုရင်ညာပေါ့ညာအဲ့ဒီညာကဟိုသူကိလေသာတက်လို့မဲ့လို့ခေါ်မဲ့ညာမဲ့ကကိလေသာကိုတက်တာကိလေသာမရှိအောင်တွေးတာကိုမဲ့ပေါ့တမာတင်ကပ္ပတမာကြီးပါလားတင်ကပ္ပမိစ္ဆာတင်ကပ္ပလောက်ကြီးပါလားအဲတဏှာဖြစ်အောင်တွေးတဲ့ဟာကမိစ္ဆာတင်ကပ္ပတဏှာမဖြစ်အောင်တွေးတာကတမာအဲ့ဒါတမာဖြစ်သွားတာအာပြစ်သွားတော့အဟွာပြင်းမိစ္ဆာဒိဋ္ဌိမပါဘဲနဲ့တမာဒိဋ္ဌိရဲ့ဖြစ်သွားမယ်ဆိုရင်လားအကုန်နိဗ္ဗာန်အကုန်ရောက်ကုန်မှာပဲအဲ့လိုခင်ဗျားသိပါအဲ့တမာဒိဋ္ဌိအကုန်မဲတမာဝါစာတမာတွေဝင်ထဲမှာဖြစ်ကုန်ပြီမိစ္ဆာတွေမဖြစ်ဘူးဆိုလို့ရှိရင်အရိယာတော်မဖြစ်ဘူးလားဖြစ်သလားဖြစ်ပါဘူး။ယဟနာရောမဖြစ်ဘူးလားဖြစ်လား။အတုကရာရောမဖြစ်ဘူးလားဖြစ်သလားဖြစ်ပါဘူး။ဘာလို့လို့ဆိုရင်ဖြစ်ပါလုံးဖြစ်သွား။မိစ္ဆာဝါစာသောဇံမိစ္ဆာဝါစာ။ဒါစကားကဒုစရိုက်ပြောမလားဆဲဟုတ်မလား။မိစ္ဆာသင်္ကပ္ပကလည်းမရှိတော့ဘူး။မိစ္ဆာဝါစာမရှိတော့မိစ္ဆာကမ္မန္တလုံးအောင်မလားပါဏတိပါတာအာရိညာဒါနာမိစ္ဆာကမ္မန္တာလေးပေါ့မိစ္ဆာဝါယမကလည်းအာထုံအောင်မလားမိစ္ဆာတတိကလည်းအမတ်ရအောင်မလားအမားတွေအမတ်မရဘူးဟုတ်ကဲ့လားအမားတွေအမတ်မရဘူးအမှန်မဲ့အမတ်ရတော့လေဆိုသူ့စိတ်ထဲကမဖြောင်းဘူးလားမယိုသားဘူးလားအဲ့လိုယိုသွားတယ်မလိမ်မကောက်တော့ဘူးဟုတ်ကဲ့လားအဲ့ဒါအရိယာဖြစ်သွားတာပဲกายกังวจีกังมโนกังนี่ตุสัยไอ้ผิดตัวบาผิดตัวเออนานันทุฏฐิตาตรีล่ะเว้ยไอ้โหตุรณมินโนเล็ดแท้ก็ลงอ่ะไอ้ดอกเตียเว้ยไอ้ตัวตุสัยไอ้กูยောက်นี่พี่ส่วนเนี่ยไม่ซ้อเย็นเนี่ยมโนตุสัยยောက်นี่พี่ส่วนเนี่ยตะคาเนี่ยแม็กเกนปอกตัวล่ะเว้ยเอาดมล่ะแม็กเกนเนี่ยตุสัยก็တော့มีกูไอ้หล่มมาถ้าမိစ္ဆာနဲ့ဒုစရိုက်ကလည်းမြည်ပေါ်အဲ့ဒါကြောင့်မြတ်စွာဘုရားကတမာဒိဋ္ဌိကတမာပါလို့ရှိရင်မယိုးအပ်တဲ့တရားတမာပါရင်ပါတော့မယိုးအပ်တဲ့တရားတမာမပါလို့ရှိရင်မယိုးအပ်တဲ့တရားအဲ့ဒါမိစ္ဆာဖြစ်မယိုးအပ်တဲ့တရားတွေဖြစ်သွားတယ်တဲ့ဟုတ်ကလားအဲ့ဒါဝိညာကနိရောဓာတဲ့အဝိဇ္ဇာယတွေ့ဝအဝိဇ္ဇာဣဒါတင်သောသံအဝိဇ္ဇာယတွေ့ဝအဝိဇ္ဇာဣဒါတင်အတေတဝိယာကနိရောဓာအတေတဝိယာကနိရောဓာဝိယာကမိသောမဲ့ညာဖြင့်ဝိယာကမိသောမဲ့ညာဖြင့်မဲ့ညာဆိုတော့ခက်ခက်ကြင်ကြင်စားရပါလိမ့်မလားကိလေသာမပါတဲ့ညာနော်ကိလေသာတတ်တဲ့ညာနော်ကိလေသာတတ်တဲ့ညာဆိုတာကတမာဖြစ်သွားပြီစိတ်ကူးမှန်တာဟုတ်ကဲ့ဟုတ်ကဲ့လား
ยากะโกใส่ไม่กู้ได้หาโกตัมมาขอเด้บากว่าตัมมาแค่แท้โบยาใส่ไม่กู้ล่ะบาขอโรตัมมาเออตัมมาเนี่ยไม่ขาดไอ้หลุกล้วยแค่นั้นดิธุไยเนี่ยธุไยไม่หลุดตาเว้ยกว่าบากว่าดูตัมมาเนี่ยไม่ขาดไม่ขาดก็ธุไยก็หลุดเด้ตัมมาก็อริยาสว่าไอ้ล่ะเว้ยธุไยไม่หลุดตาเว้ยเตชิไม่เปียวกูล่ะเปียวตะล่ะไอ้หลัวမျိုးพอเลยဒါကြောင့်မိစ္ဆာဒိဋ္ဌိကိုခင်ဗျားໃຊ້သောတာပတ္တိဆိုတာဒီကတမာဒိဋ္ဌိကိုမြည့်ရည်ရင်းနဲ့လို့ဖြစ်နေတာကိုသောတာခေါ်တယ်တမာကြီးရဲ့များများဖြစ်ဟုတ်ကလားကိုယ်စိတ်ကူးထဲမှာမိစ္ဆာတွေแน่ๆแน่ๆသွားတယ်ဒိဋ္ဌိလားကိုယ့်ကိုယ်ကိုတမာတွေများနေတယ်ဟုတ်ကလားတမာဒိဋ္ဌိဆိုအမြင်လည်းမှားနေတယ်အမြဲမှားနေတယ်ဆိုတာမိမိရဲ့ရုပ်ကြွေတွေကိုစိတ်မကူဘူးဟုတ်တယ်မို့လားပတ်ဝန်းကျင်ကိုအတိတ်မှားနေတယ်ဘာတွေတော့ပတ်ဝန်းကျင်ကဘာတော့အာယုံ၅ပါးအာယုံ၆ပါးပဲဒါပဲဒါကြောင့်ဓမေဇဓမာယုံတို့ကိုလူပဇာနာတိတိပညာဓမာယုံတို့ရောတိပေးရမယ်ဟုတ်ကလားနိဗ္ဗာန်လည်းပါတယ်ဒီထဲမှာပညာနိဗ္ဗာန်ထုံတံပညာနိဗ္ဗာန်ထုံတံမှတ်ရန်ဓမ္မယုံမှတ်ရန်ဓမ္မယုံအဲပညာမပါရင်ຢာကမဖြစ်ရင်နေတဲ့ပါမယ်ဒါကြောင့်ဝိညာကောဝိညာကောတိထောဓမ္မနံဓမ္မနံတရားပေါင်းတော့ဝိညာကောအဲဝိညာကဝိညာကသာຢာကကင်းခြင်းဘုရားတရားဟောနေတော့မှနည်းနည်းကင်းတယ်ဟောမညာနဲ့ညာပါပြီးတော့တကယ်မဟုတ်ပါဘူးမိမမဟုတ်ပါဘူးလို့တကယ်ကိုအတိဖြစ်သွားလို့ရှိရင်ဒါမှဖြစ်တော့အဲမိမတို့ယောက်ျားတို့ညာကဖြစ်ဖို့ຢာတို့ဆိုတော့ကတင်ညာဝိပ္ပန္နာတာဘာဝိပ္ပန္နာတာတင်ညာဝိပ္ပန္နာတာဒိဋ္ဌိဝိပ္ပန္နာတာဒိဋ္ဌိဝိပ္ပန္နာတာနိစ္စဝိပ္ပန္နာတာနိစ္စဝိပ္ပန္နာတာဒုက္ခဝိပ္ပန္နာတာဒုက္ခဝိပ္ပန္နာတာအတ္တဝိပ္ပန္နာတာအတ္တဝိပ္ပန္နာတာသုဘဝိပ္ပန္နာတာသုဘဝိပ္ပန္နာတာမတင့်တယ်လားကိုတင့်တယ်လို့အင်းမြားရည်ဒါတွေဝိပ္ပန္နာတာဝိပ္ပန္နာတာအာလုံ7ပါးအာလုံ7ပါးမှာအရိယာမှာတပါးမှမရှိဘူးဥပါဒံဆိုတာလည်းဘာလည်းမရှိဘူးတမာတ္တိတမာတ္တသင်္ကပ္ပရှိနေတော့ဒီဥပါဒံအဝိဇ္ဇာတဏှာတော့ဥပါဒံတော့ရှိဦးမလားကံရောရှိဦးမလားအဲမဂ္ဂင်7ပါးရှိရင်တန်တော်မရှိတော့ဘူးပြပရိစ္ဆာသမုပ္ပါကိုလည်းမသိဘူးဆိုတော့အဝိဇ္ဇာပစ္စယသောဇံဝိဇ္ဇာပစ္စယဘာတော့သင်္ခါရပစ္စယသင်္ခါရပစ္စယဝိညာဉ်ပစ္စယဆိုတော့အဝိဇ္ဇာကခုနတုန်းကပဝင်းကျင်ကလည်းအတိမားလာခဲ့ပြီခုနတုန်းကသစ္စာလေးပါးကိုကမာကြီးတို့ရောက်ပြီမို့လားမိစ္ဆာဒိဋ္ဌိမရှိတာဘာသစ္စာတော့ဝိညာဉ်ပစ္စယကဲဘာနိရောဓရှိလို့ရှိရင်အကြောင်းကဘာတစ္ဆာတော့မိစ္ဆာဒိဋ္ဌိဖြစ်လိုက်လို့ရှိရင်ဘာတွေဖြစ်မှာတော့အဲဒုက္ခဖြစ်တဲ့အကြောင်းနဲ့ဖြစ်ရင်ဘာဖြစ်မှာတော့အဲ့ဒါတစ္ဆာလေးပါလဲပြီးသွားပြီတော့အဝိဇ္ဇာလည်းမရှိတော့ဘူးဘောကမူလားအဲ့လိုပြီးဆိုင်ပါကိုပဲဒါမြတ်စွာဘုရားလက်ဒီရဲ့လူပဲမဟုတ်ဘူးလားဒီလိုကြံရမှာဒကမာကြီးတို့ဒကာကြီးတို့လည်းဒီလိုပဲမဟုတ်လားအဲ့ဒါလိုမကြံလို့သူတို့တော်တော်ဆက်မကြံလို့တရားမာကြီးတို့လည်းအဲ့လိုဖြစ်နေတာပေါ့ဟုတ်တယ်မို့လားမျက်စိမှာပฏิပဒါမရောက်လို့ခုရောက်သွားပြီမဟုတ်လားအဲ့ဒီအာယုံ၅ပါးတော့မကတ်နဲ့အာယုံ၅ပါးကလည်းလွတ်ခြင်းခီနောကမောပဲဖြစ်မှာပဲဘာဖြစ်မှာတော့ခီနောကမောပုထုဇဉ်ဒီကောပုထုဇဉ်ဒီကောနာရီရောသာနာရီရောအဲ့အဲ့အာယုံ၅ပါးမကတ်လို့ရှင်ဘာဖြစ်မှာတော့ခီနောကပဏိတော်ဖြစ်သွားတယ်ခီနောကဘာဖြစ်သွားတော့ခံမောကအကံမောဖြစ်သွားတယ်အနာရိယောကဘာဖြစ်သွားတော့အရိယာဖြစ်သွားတယ်ပထမဆုံးဖြစ်သွားတယ်အရိယာအတ္တတဏိတော်ဖြစ်သွားတာပေါ့ဘာဖြစ်သွားတော့အတ္တတဏိတော်ဟောအနတ္တတဏိတော်ဖြစ်သွားတယ်အဲ့အာယုံ၅ပါးသာမကတ်ပါအာယုံ၅ပါးသာမကတ်ပါ
မြစ္စည်းမှာပฏิပ္ပာဖြစ်သည်မြစ္စည်းမှာပฏิပ္ပာဖြစ်သည်အတ္တကိတာမိထာတာမလုပ်ပါအတ္တကိတာမိထာတာမလုပ်ပါမြစ္စည်းမှာပฏิပ္ပာဖြစ်သည်မြစ္စည်းမှာပฏิပ္ပာဖြစ်သည်မြစ္စည်းမှာပฏิပ္ပာသာဖြစ်လေပါမြစ္စည်းမှာပฏิပ္ပာဖြစ်သည်နိရောဓဟာဆိုင်သည်နိရောဓဟာဆိုင်သည်နိရောဓသာဆိုင်လေပါနိရောဓသာဆိုင်သည်ကိလေသာဟာမရှိသည်ကိလေသာမရှိသည်ဝိညာဉ်ကဖြစ်သွားတယ်ဒါကြောင့်အဝိဇ္ဇာယတွေ့ရောအတေတာဝိညာကနိရောဓာသင်္ခါရနိရောဓောတဲ့သင်္ခါရဆိုတာကကာယကံဝိညာကမနောကံကုသိုလ်အကုသိုလ်တွေအကုသိုလ်တွေပေါ့ကုသိုလ်တွေရောပေါ့သင်္ခါရတွေဖြစ်သွားတယ်အဲ့ဒီသင်္ခါရပြီးဆိုင်ပါအဲ့ဒီအဝိဇ္ဇာကြောင့်သာလင်ဒီသင်္ခါရတွေဖြစ်ရတာတဲ့အကုသိုလ်တွေကုသိုလ်တွေဟုတ်ကလားအဝိဇ္ဇာချုပ်သွားတော့ဒီသင်္ခါရတွေဘာဖြစ်သွားတော့ဆိုတော့ဝိသင်္ခါရဖြစ်သွားတယ်ဝိသင်္ခါရကတံစိတ်ကံတဏှာနံကယမေတ္တကာတဲ့သင်္ခါရဆိုတဲ့ပြုပြင်တဲ့ဟာကြီးမရှိတော့ဘူးစိတ်ကိုပြုပြင်ဘာဖြစ်တော့သင်္ခါရဟာတဏှာဖြစ်တယ်စိတ်ကိုပြုပြင်ဒကာကြီးတို့တဏှာဖြစ်ရင်စိတ်ကိုပြုပြင်လာကြမို့လားသင်္ခါရစိတ်ကတည်းတိုင်းနေရင်တဏှာပြောမလားပြောပါဘူးစိတ်ကဒီတဏ္ဍာဖြစ်အောင်လုပ်လိုက်တော့တဏ္ဍာဖြစ်မဖြစ်ဘူးလားဖြစ်ပါရဲ့အဲ့ဒါလေဂရုစိတ်ပါအဲ့ဒီဟာနဲ့ကြိုက်ကြိုက်ကပ်ပြီးပြောရတာဟုတ်ကဲ့လားတဏ္ဍာဖြစ်တယ်မဖြစ်ဘူးဆိုအဲ့လိုဖြစ်လို့ချင်းကတ်ချင်အောင်မလားကတ်ချင်အောင်ဒီလိုဒီလိုအဲ့ဒီလိုဟာဒီလိုပြောရတာအဝိဇ္ဇာအခုခေါင်းထဲမှာရှိသေးလားတော်ဝင်ကျင်အတိမာလေးလားမှန်ပါပါဗျာအဲ့ဒါကအစအတိမာရင်ဘာတွေတော့အာယုံ၅ပါးအာယုံ၅ပါးလိုက်စားရင်ဘာတော့ကာမိကာမိကအဲအစွန်းတစ်ဖက်အစွန်းတစ်ဖက်မရောက်ဘူးဆိုအစွန်းနှစ်ဖက်ကိုမရောက်ဘူးဆိုရင်အဲ့ဒီဟာရောက်တာပဲနိဗ္ဗာန်ရောက်တာပဲဒါကြောင့်ဥဘောဝအန္တေဥဘောဝအန္တေအနုပက္ခမ္မာဥပက္ခမ္မာအဲ့ဒါမြစ္စည်းမှာပฏิပ္ပာတတ္တကတိနာအဘိဓမ္မုဒ္ဒါငါဘုရားတိခဲ့တာအဲ့ဒါပဲပြောတာဓမ္မစကြာကအဲ့ဒါပြောတာအဝိဇ္ဇာရှိလားမရှိလားမေးသူရဲ့ရှိလားမရှိလားမေးမဟုတ်ဘူးလားမှန်ပါဘုရားဟောဟောအဟွာတွေနဲ့ကြာတော့တရားတွေကကဲ့အခုကပရိစ္ဆေသမုပ္ပါခေါင်းပိုင်းကစပြီးတော့ထိုးလိုက်တော့သင်္ခါရကပြုတ်ပြင်းတဲ့ဟာကသင်္ခါရမဟုတ်လားပြုတ်လုတဲ့ဟာပြုတ်လုတာဘာတော့သင်္ခါရပါဗျာမပြုတ်လုတာဘာတော့မပြုတ်လုတာအဲဝိသင်္ခါရဖြစ်သွားတယ်တဏှာကလည်းပြုတ်လုမှဖြစ်တဲ့တဏှာမဟုတ်လားမှန်ပါဗျာဆိုတော့မျက်စိကမြင်နေဆိုမပြုတ်လုပဲနေရင်ဒီတိုင်းမနေဘူးလားမှန်ပါဗျာအဲအဲ့လိုအပြုတ်လွတ်တဲ့ဆိုဘာတုံးဆိုစိတ်တစခေါ်သွားပြုတ်လွတ်တဲ့ဆိုဘာဖြစ်သွားစိတ်တစစိတ်ကိုယင်သွားပြီစိတ်ကအလုံးမလုဘူးလားလုပ်ပါဘူးအဲ့တော့တဏှာမဖြစ်ဘူးလားဖြစ်ပါဘူးမြင်မြင်တဲ့အတိုင်းဆိုတော့စိတ်ကိုယင်နေလားဖြစ်ပါဘူးအဲ့ဒါမြင်မြင်တဲ့အတိုင်းဆိုရင်တမာဒိဋ္ဌိမဖြစ်ဘူးလားဖြစ်ပါဘူးစိတ်ကိုယင်လို့ရှိရင်တမာဒိဋ္ဌိဖြစ်သေးလားဖြစ်ပါဘူးအဲ့လိုမဂ္ဂင်စပါတတကတိနဲ့အဘိဓမ္မုဒ္ဒါထားအဲ့ဒါစက္ကုပတိညာနာကံဥပသမယအပညာသံဘောတရားနိဗ္ဗာန်နာရတောင်တံဝတ္တိသိရတိတံတမာဒိဋ္ဌိမဟုတ်ဘူးလားအဲ့ဒါအခရီးစိတ်ပါတမာဒိဋ္ဌိဝင်ထဲမှာရှိသောသံတမာဒိဋ္ဌိဝင်ထဲမှာရှိအာချုပ်ဤပြိလေသာချုပ်ဤပြိလေသာဘာခက်တာမှလို့တမာဒိဋ္ဌိဝင်ထဲရှိလိုက်ဖို့ပဲလို့တဲ့မိစ္ဆာဒိဋ္ဌိကပိုကြံဒီကြံတော့မကြံနဲ့ကြံရင်မိစ္ဆာဒိဋ္ဌိသင်္ကပ္ပဖြစ်သွားမှာမိစ္ဆာဒိဋ္ဌိဖြစ်သွားမှာသမာဓိတိဝင်နေရှိသမာဓိတိဝင်နေရှိချုပ်ဤအဝိဇ္ဇာချုပ်ဤအဝိဇ္ဇာချုပ်ဤအဝိဇ္ဇာဒါမှအဝိဇ္ဇာရတူရောအတိတဝိညာကနိရောဓသင်္ခါရနိရောဓောသင်္ခါရကဝိသင်္ခါရဖြစ်သွားတယ်အဝိဇ္ဇာကမရှိတော့လေဝိဇ္ဇာဥဒ္ဒပါတိသောသံဝိဇ္ဇာဥဒ္ဒပါတိညာနာဥဒ္ဒပါတိတော်တော်ဥဒ္ဒပါတိဟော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 အဝါပြည့်ဝိရဒဖြစ်သွားလိမ့်မယ်မဟုတ်လားဝိရဒမဟုတ်ဘူးကွာဒါခါတဲ့အတိလောက်တာဟုတ်ကလားအဲ့ဒါဝိဇ္ဇာဥဒ္ဒပါတိဆိုတော့ဝိဇ္ဇာဖြစ်တဲ့ဆို
กิเลสมันลุกพูล่ะลุกป่ะครับไอ้ล่ะก็วิมุตติโหลขอล่ะถ้าอย่างวิสาวิมุตติโสังวิสาวิมุตติปัญญาวิมุตติปัญญาวิมุตติสิโตวิมุตติสิโตวิมุตติวิมุตติใต้เนี่ยธรรมธาตุเลยลุกไปลุกနေได้ใช่แหละไอ้ล่ะสิโตวิมุตติอ่ะขณะลุกเลยหึล่ะถ้าปัญญาวิมุตติขอบาขอปัญญาวิมุตติบาวุโลปัญญาวิสาขึ้นโลวิมุตติขอได้วิสาวิมุตติโสังวิสาวิมุตติอวิสาจ้ะรอบาနာဝိမု ക്തി ဘောနာအဝိဇ္ဇာနာအဝိမု ക്തി ဘောမဟုတ်လားမှန်ပါဗျာအဲ့လိုဝိဇ္ဇာဝိမု ക്തി ကံလို့ပါတယ်ဟုတ်ကလားမှန်ပါဗျာပေါ်လာတကယ်ကျွန့်ကျင်မလားကျွန့်ကျင်အဝိဇ္ဇာဘာဘူးလို့ဖြစ်တော့ဘာဝိဉ္ဇဉ်ဆိုဘယ်ဟာတော့မှန်ပါဗျာအာယုံ၅ပါးကိုကပ်ရောက်အတ္တလားမကပ်ရောက်အာပြာမကပ်ရောက်ပါဘူးမကပ်ရောက်ရင်ဘာဖြစ်တော့ဘာလို့မကပ်ရောက်ရင်အာမြင့်ဒီမှာပဋိပဒါဖြစ်မကပ်ရောက်ရင်ဘာဖြစ်တော့မြင့်ဒီမှာပဋိပဒါကပ်ရောက်ရင်ဘာဖြစ်တော့အဝိဇ္ဇာအဲကပ်ရောက်တာကအဝိဇ္ဇာဖြစ်တယ်မကပ်ရောက်ရင်မြင့်ဒီမှာပဋိပဒါဖြစ်ရင်ဘာဖြစ်တော့နိရောဓနိရောဓသစ္စာဖြစ်တယ်ဒါပဲအဲ့မဲ့တော်ဘုရားရဲ့အစာလေးဟာဒီလိုပါလေရဲ့ပြီဗလားအဲအဲ့ဒါလေးမှတဲ့တော်ကြောင်းဆိုအာသာ